ཏེ་ནེ་ཏེ་བས་སང་ད་ང་དང་བོད་ཟླ་དང་པོ་ད་ང་དང་ཆོ་འཕྲུལ་ཟླ་བ་ཟེར་ཁག་ད་ཆོ་འཕྲུལ་ཟེར་ན་ཅི་ཟེར་ཏེ་ཡ་ཟེར་ན་སངས་རྒྱས་སི་ཏེ་ནེ་མ་ནེ་ད་ཕྱི་རོལ་པ་མང་པོ་ཞིག་ཕྱི་རོལ་པའི་ཏེ་ནེ་སྟོན་པ་ཏེ་ནེ་ཕྱི་རོལ་པའི་སངས་རྒྱས་མང་པོ་ཞིག་མཉམ་དུ་ཏེ་ནེ་ང་དང་སྤྲུལ་པ་བསྟན་ཏེ་ཏེ་ནེ་ད་ཕྱི་རོལ་པའི་སྟོན་པའི་གདུལ་བྱ་མང་པོ་ཞིག་ཏེ་ནེ་སངས་རྒྱས་སི་ཆོས་སངས་རྒྱས་ལ་དད་པ་སྐྱེས་ཏེ་ཏེ་ནེ་ད་སངས་རྒྱས་བཅོམ་ལྡན་འདས་ལ་དད་པ་སྐྱེས་ཏེ་སངས་རྒྱས་སི་ཆོས་ཀ་ནེ་ཆོས་བཟུང་སྟེ་ཏེ་ནེ་ཁོང་ལ་ད་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཀྱག་ཟེར་ཀ་ནེ་ཏེ་ཚོའི་ལོ་རྒྱུས་མང་པོ་ཡོང་འདུག་ལེ། ཏེ་བས་སང་ད་ཆོ་འཕྲུལ་ཟླ་བ་བོ་ཏེ་ནེ་ང་དང་ཚང་མ་ད་དོན་དག་མདོར་བསྡུས་ཏེ་ཟེར་ན་ང་དང་ཚང་མ་ཏེ་ནེ་ཆོས་ལ་བསམ་བློ་སལ་ཏེ་བདེ་སྐྱིད་ཡོང་ཅེས་སི་ཏེ་ནེ་ད་ཟླ་བ་ཞིག་སོང་སྟེ་ཀྱག། ཏེ་བས་སང་ཉེ་ཞ་ཚང་མས་ཏེ་ནེ་བོད་ཟླ་དང་པོའི་ནང་ཚང་མས་ཏེ་ནེ་ལུས་ངག་ཡིད་གསུམ་པོ་ཆོས་ཕྱོགས་ཀུན་ན་ཐུགས་བསམ་སལ་ཅེས་པོ་མ་ཁག་ཅན་ཨིན་ནོག་ཞུ་ཅེས། ད་ཆོ་འཕྲུལ་ཟླ་བ་བོ་ཏེ་ནེ་ད་ཀ་ཟུག་གི་བྱུང་ཀྱག་ཟེར་ན་སངས་རྒྱས་བཅོམ་ལྡན་འདས་ཡི་སང་ལོ་2500སྔ་ལ་ཏེ་ནེ་རྒྱ་གར་ལ་ད་གཙོ་བོ་ཆོ་འཕྲུལ་ཟླ་བ་བོ་ད་བི་ཧར་རི་ཏེ་ནེ་ང་དང་དག་ས་ཉེ་ཞ་མང་པོ་ཞིག་ད་བི་ཧར་ལ་སྐྱོད་མྱོང་འདུག་ན་དག་ས་ང་དང་བྱ་རྒོད་ཕུང་པོའི་རི་ཏེ་ནེ་ཏེ་ཟམ་བདུན་པོ་ནེ་ད་ང་དང་ཟམ་ཞིག་ནེ་རྒྱལ་པོའི་ཁབ་ཟེར་ན་ཟུག་ཞིག་ཡོང་འདུག་ལེ། སངས་རྒྱས་སི་ཏེ་ནེ་འོ་ཏེ་ཀ་ཏེ་ནེ་ང་དང་ད་ཆོ་འཕྲུལ་ཏེ་ནེ་གཟུགས་པོ་ད་སྤྲུལ་པ་ལྟ་ཅེས་གཟུགས་པོ་ད་ཏེ་ཀ་ནེ་ཏེ་ས་ཆ་ནེ་འགོ་བཙུགས་ཀྱག་ཞུ་ནོག། ད་ཏེ་ཟ་ནེ་ཏེ་ནེ་དག་ས་ང་དང་རྒྱལ་པོའི་ཁབ་ཁ་ཏང་ཏེ་ནེ་ད་རྒྱ་གར་རི་རྒྱལ་པོ་གཟུགས་ཅན་སྙིང་པོ་ཟེར་ན་རྒྱལ་པོ་མ་སྐད་གྲགས་ཆེན་མོ་ཞིག་ཏེ་ནེ་བདེན་པ་རང་སངས་རྒྱས་བཅོམ་ལྡན་འདས་ལ་མ་དད་པ་ཡོད་མཁན་སངས་རྒྱས་སི་གསུང་བ་ཏེ་ནེ་མ་ནེ་ཉམས་ལེན་མཛད་མཁན་ནི་ཏེ་ནེ་མ་ནེ་རྒྱལ་པོ་མ་ནེ་སྐད་གྲགས་ཆེན་མོ་ཞིག་བཞུགས་ཏེ་ཀྱག་ཞུ། ད་ཏེ་ཟ་ནེ་སངས་རྒྱས་བཅོམ་ལྡན་འདས་ཏེ་ཀ་བཞུགས་ཟ་ནེ་ཏེ་ནེ་རྒྱལ་པོ་གཟུགས་ཅན་སྙིང་པོའི་ཏེ་ནེ་ནོ་ཞིག་ཡོད་ཀྱག་ཟེར་ནོག། ཏེ་ནེ་ཁོང་ངི་ཏེ་ནེ་མུ་སྟེགས་པ་ཏེ་ནེ་ཕྱི་རོལ་པའི་སྟོན་པ་དྲུག་ག་ཏེ་ནེ་ཡང་ན་ཡང་ཏེ་ནེ་ཁོང་ངི་ཏེ་ནེ་བསྙེན་བཀུར་མཛད་དེ་ཀྱག། ད་བསྙེན་བཀུར་ཟེར་ན་ཅི་དོང་བི་དོང་ད་ཕྱི་རོལ་པའི་སྟོན་པ་ཀུན་ལ་ཅི་དོང་ཕུལ་ཅེས་ས་ལ་ལེ་འདོན་ཐང་ཕུལ་ཅེས་ནང་ད་ཏེ་ཚོགས་བསོད་ནམས་བསགས་ཅེས་སི་ཏེ་ནེ་ཕྱག་ལས་མང་པོ་ཞིག་མཛད་དེ་ཀྱག། ཏེ་ནེ་ཏེ་ཟ་ནེ་ད་ང་དང་བདེན་པའི་རང་རྒྱལ་པོ་གཟུགས་ཅན་སྙིང་པོའི་ཏེ་ནེ་ཁོང་ངི་ནོ་བ་ཏེ་ནེ་ཏེ་མོལ་ཀྱག། ཏེ་ནེ་ད་རྒྱལ་པོ་གཟུགས་ཅན་སྙིང་པོ་སངས་རྒྱས་སི་སློབ་མ་ཙོགས་སོང་པ་སང་ཏེ་ནེ་ཉེ་རང་ཏེ་ནེ་སངས་རྒྱས་བཅོམ་ལྡན་འདས་ལའང་ཏེ་ནེ་བསྙེན་བཀུར་མཛད་ན་ཏེ་ནེ་མ་རྒྱལ་ལ་ཡོད་ཀྱག་ཞུས་ཏེ་ཁོང་ང་ཞུས་པ་སང་ཏེ་ནེ་ཁོང་ངི་ད་ཁོང་ཏེ་ཟ་ནེ་རྒྱལ་པོ་སྐད་གྲགས་ཆེན་མོ་སོང་པ་སང་རྒྱལ་པོ་གཟུགས་ཅན་སྙིང་པོ་སྐད་གྲགས་ཆེན་མོ་སོང་པ་སང་ད་རྒྱལ་པོའི་བཀའ་མ་བཅག་ན་རྒྱལ་ལ་མི་རུག་བསམ་སྟེ་ཏེ་ནེ་ངས་སངས་རྒྱས་ལ་བསྙེན་བཀུར་ཞུ་ཡིན་ཟེར་ཏེ་ཞུས་ཀྱག། ད་དོན་དག་པོ་འོ་ཏེ་རྒྱལ་པོ་གཟུགས་ཅན་སྙིང་པོའི་ཏེ་ནེ་ནོ་བོ་ཏེ་ནེ་ཆོས་ལ་ད་སངས་རྒྱས་སི་ཆོས་ལ་སྐུལ་ཅེས་སི་ཕི་ཡ་ད་ཨིན་འདུག་ལེ། ཨིན་པ་སང་ཏེ་ནེ་ད་ཁོ་རང་རྒྱལ་པོ་གཟུགས་ཅན་སྙིང་པོའི་ནོ་ད་མུ་སྟེགས་པའི་འོ་ཏེ་སྟོན་པ་དྲུག་པ་ཏེ་ནེ་མ་དད་པ་ཡོད་པ་སང་ཁོས་ཏེ་ནེ་ད་ཐོ་རེ་ཏེ་ནེ་ང་དང་ད་སངས་རྒྱས་ལ་བསྙེན་བཀུར་ཞུ་ན་ཏེ་ནེ་སངས་རྒྱས་སང་ཨི་ཀ་ཏེ་ནེ་ཞུ་མཛད་ཟེར་ཅིག་ན་ཁོ་རང་ང་ལ་སྤེ་ར་བཏང་སྟེ་མུ་སྟེགས་པའི་སྟོན་པ་ཏེ་ནེ་དྲུག་པོ་ཏེ་ནེ་ང་ལ་བཞུགས་ཏེ་ཞུས་ཏེ་ཏེ་ནེ་སངས་རྒྱས་སྟེང་ནེ་ཞུ་ཅེས་སི་ཟུག་ཆ་ཞིག་འདུག་ལེ། ཞུས་པ་སང་ཏེ་ནེ་མུ་སྟེགས་པའི་སྟོན་པ་ང་ལ་བཞུགས་ཏེ་གྲལ་མགོ་མུ་སྟེགས་པའི་སྟོན་པ་དྲུག་པོ་བོར་ཏེ་ཏེ་སྟེང་ནེ་སངས་རྒྱས་སུ་ཏེ་ཞུ་ཅིག་ན་ད་སངས་རྒྱས་ཨ་ཀ་ཅིག་ཕེབས་ས་ཅིག་ན་མུ་སྟེགས་པའི་སྟོན་པ་རང་བཞིན་མེད་པ་གྲལ་མཇུག་ག་སླེབས་ཅེས། སངས་རྒྱས་གྲལ་མགོ་རང་བཞིན་མེད་པ་ད་སངས་རྒྱས་སི་སྤྲུལ་པའི་དབང་གིས་པ་ཟུག་མཛད་པའི་དབང་གིས་ད་མ་ནེ་ཏེ་ཟུག་ཟུག་ཆད་ཀྱག་ཟེར་དོ། ཏེ་ཟུག་ཐེངས་མ་གསུམ་ཅིག་སོང་ཀྱག་ཟེར་དོ་ལེ། ཏེ་ནེ་ད་ཏེ་སྟེང་ནེ་ང་དང་ཏེ་སྟེང་ནེ་ད་བསྙེན་བཀུར་ཞུ་ཅིག་ན་ང་ལ་ང་དང་རྒྱ་གར་ན་ཏེ་ལུགས་སྲོལ་ཞིག་ཡོང་དོ་ལེ། འདོན་ཐང་ཀུན་མ་འདོན་ན་ང་ལ་ང་དང་ཕྱག་ཀུན་སིལ་དགོས་ཤེས་ཟེར། ཏེ་ནེ་ཡང་མུ་སྟེགས་ཀྱི་སྟོན་པ་ཁོང་ང་ལ་སྐྱོད་དེ་ནོག་ཟེར་ཏེ་འོ་ཏེ་རྒྱལ་པོ་གཟུགས་ཅན་སྙིང་པོའི་ནོ་ཁོང་ལ་ཏེ་ནེ་ང་དང་ཁྲ་བའི་ནང་ཏེ་ནེ་ཆབ་ཆུ་ཨི་ཟུག་ཕྱག་སིལ་ལ་ཆུ་བླུགས་པ་ཅིག་ན་ཆུ་ཁོ་རང་ཁྲ་བའི་ནང་ནེ་ཕི་ལོག་མ་བིང་ཀྱག་ཟེར་དོ་ལེ། ཏེ་ནེ་སངས་རྒྱས་ལ་ཆབ་བླུགས་པ་ཅིག་ན་ཆུ་ཡང་འོ་ཟེར་ཕི་ལོག་ཏེ་ནེ་བིང་ཀྱག་ཟེར་དོ་ལེ། ད་ཏེ་ཟུག་གི་ཟུག་རྟགས་རྟེན་འབྲེལ་བྱུང་ཀྱག་དང་། ཏེ་ནེ་ཏེ་སྟེང་ནེ་འདོན་ཐང་ཕུལ་ལ་ཅིག་ན་མུ་སྟེགས་པའི་སྟོན་པ་ཀུན་ལ་ཡང་ཟངས་ཐལ་ག་འདོན་ཐང་ཕུལ་ལ་ཅིག་ན་ཟངས་ཐལ་ལི་འདོན་ཐང་ཀུན་པ་ཏེ་ཀ་ནེ་ཕར་ཏེ་མ་ནེ་ཟངས་ཐལ་ག་མ་ཁ་ད་ན་མ་ཕར་ར་ཙོགས་ཏུག་སོང་ཀྱག་ཟེར་དོ་ལེ། ཏེ་ཡང་སངས་རྒྱས་ལ་ཕུལ་ལ་ཅིག་ན་ཏེ་ནེ་ཀ་ལུས་མཁན་ཏེ་ཟུག་གི་ཟུག་སོང་ཀྱག། ཏེ་ཟུག་གི་ད་མ་ནེ་བཤད་ཚུལ་མང་པོ་ཞུ་ཞིག་འདུག་ལེ། འོ་ཏེ་སོང་པ་དང་ད་ཏེ་ཚང་མ་ང་དང་ཅི་ཨིན་ཀྱག་ཟེར་ན་བདེན་པའི་རང་ད་འོ་ཏེ་མུ་སྟེགས་ཀྱི་སྟོན་པ་སྟོན་པའི་སང་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་མཛད་པ་འཕྲིན་ལས་ནང་ཏེ་ནེ་ད་ཅི་ཟེར་ད་སྤྲུལ་པ་བསྟན་ཅེས་པོ་ཏེ་ནེ་ད་ ཅི་ཚང་མའི་ཐོག་ནས་སྐྲག་ག་ཡོད་ཀྱག་བསམ་མཁན་ནི་ཟུག་པོ། ད་ང་དང་མཁྱེན་དགོས་ས་ཀྱག་ལ་ལེ་དེའོ། དེ་ནས་ད་དེ་སྟིང་ནས་དེ་ནས་སངས་རྒྱས་ད་འདོན་སྟངས་ཀུན་འདོན་ཚར་ཏེ་སྟིང་ནས་དེ་ནས་ང་དང་ཡང་སྔོན་མ་རྒྱ་གར་ལ་ཆོས་གསུང་ཅེས་སི་དེ་ནས་ཟུག་ཞིག་ལུགས་སྲོལ་ཞིག་ཡོད་ཀྱག་ཟེར་དོ་ལེ། དེ་ནས་འདོན་སྟངས་ཀུན་འདོན་ཚར་ཏེ་སྟིང་ནས་སངས་རྒྱས་སི་དེ་ནས་ཆོས་གསུང་མཛད་ཀྱག་ཟེར་ནོག། ད་དེ་བོ་ཆོས་ཅབ་གསུང་བ་ཅིག་ནང་ད་རེས་མུ་སྟེགས་ཀྱི་སྟོན་པ་ཀུན་ལ་དེ་ནས་བསྙེན་བཀུར་མཛད་མཁན་ནི་དེ་ནས་རྒྱལ་པོ་གཟུགས་ཅན་སྙིང་པོའི་དེ་ནས་ནོ་བ་དེ་ནས་སངས་རྒྱས་སི་ཆོས་སི་བྱིན་རླབས་ལ་བརྟེན་ཏེ་དེ་ནས་སྟོང་པ་ཉིད་མངོན་སུམ་དུ་དེ་ནས་རྟོགས་ཏེ་དེ་ནས་ང་དང་འཕགས་པའི་ལམ་དེ་ནས་ལམ་པོ་ཐོབ་ཀྱག་ཟེར་ནོག་ད། ད་དེ་བོ་ཐོབ་པ་ཅིག་ནང་དེ་ནས་བདེན་པའི་རང་ད་ཧང་སང་ཧ་ལས་ཀྱག་ཟེར་དོ་ལེ། དེ་ནས་དེ་ཀ་ནས་ད་དག་ས་མུ་སྟེགས་པའི་སྟོན་པ་དྲུག་ག་དེ་ནས་བསྙེན་བཀུར་མཛད་མཁན་ནི་རྒྱལ་པོ་གཟུགས་ཅན་སྙིང་པོའི་ནོ་དེ་ནས་སངས་རྒྱས་བཅོམ་ལྡན་འདས་ལ་དད་པ་སྐྱེས་ཏེ་དེ་ནས་ཁོང་གི་དེ་ནས་རྗེས་འཇུག་པ་མང་པོ་ཞིག་དེ་ནས་སངས་རྒྱས་སི་ང་དང་སངས་རྒྱས་སི་ཆོས་ལ་དེ་ནས་ཁ་བསྒྱུར་ར་མཛད་ཀྱག་ཟེར་ནོག། དེ་ནས་དེ་ཀ་ནས་ད་དེ་མི་རང་ད་མུ་སྟེགས་པའི་སྟོན་པ་དྲུག་པོ་དེ་ནས་པད་སེམས་མི་ན་ད་འགྱོད་པ་ཧྲན་ཏེ་སྐྱེས་ཏེ་ཡ་ལ་ད་སངས་རྒྱས་བཅོམ་ལྡན་འདས་སི་ཨི་ཟུག་ཨི་ཟུག་མཛད་དེ་ང་དང་དེ་ནས་སྦྱིན་བདག་ནང་དེ་ནས་སྦྱིན་བདག་ཡོག་ག་བཞུགས་མཁན་ནི་དེ་ནས་མི་མང་པོ་ཞིག་སངས་རྒྱས་སི་ཆོས་ལ་བསྒྱུར་བཅུག་ད་སངས་རྒྱས་བཅོམ་ལྡན་འདས་སི་མ་དེ་ནས་ཨི་ཟུག་ཕྱག་ལས་བཙོག་པོ་མཛད་ཙམ་དེ་ཁོང་བློ་ཕམ་སེམས་མི་ན་དེ་ནས་པད་ཨི་ཟུག་ད་ཕངས་པོ་སོང་སྟེ་དེ་ནས་ཁོ་རང་ཀུན་ཡང་ཤིང་ནགས་ཇང་གལ་ལི་ནང་ལོགས་སེ་སྐྱོད་ཀྱག་ཟེར་དོ་ལེ། དེ་ནས་དེ་ན་ཁོང་ཡང་སྒོམ་རྒྱབ་ཡིན་བཞུགས་ས་ཅི་ནང་དེ་ནས་དེ་ཀ་དེ་ནས་ད་བདུད་ལྷ་སྦྱིན་བདུད་ལྷ་སྦྱིན་ནི་དེ་ནས་ཁོང་ཀུན་ཐུག་ཀྱག་ཟེར་ནོག། ད་བདུད་ལྷ་སྦྱིན་ཁོ་སངས་རྒྱས་བཅོམ་ལྡན་འདས་ལ་ནམ་ཡིན་ནང་དེ་ནས་ང་དང་ཅི་ཟེར་ནོག་ད་ཁབ་སྟེ་ནམ་ཡིན་ནང་སངས་རྒྱས་བཅོམ་ལྡན་འདས་སི་གསུང་མཁན་པ་མགོ་ལོག་ཟེར་རིན་འདུག་མཁན་ཅིག་ཀྱག་པ་ཡིན་པ་སང་དེ་ནས་བདུད་ལྷ་སྦྱིན་ནི་དེ་གོ་སྐབས་པོ་བཟུང་སྟེ་འོ་དེ་བདུད་ལྷ་སྦྱིན་གྱི་དེ་ནས་སྤྲུལ་པའི་དབང་གིས་དེ་ནས་མུ་སྟེགས་པའི་སྟོན་པ་རེ་རེ་ནང་ལོགས་ཀ་འཛུགས་ཏེ་དེ་ནས་པ་ད་སྤྲུལ་པ་འདྲ་མི་འདྲ་བསྟན་བཅུག་ཀྱག་དང་ད་མུ་སྟེགས་པའི་སྟོན་པ་དེ་ནས་རྫོགས་ཆེན་ཟེར་མཁན་པའི་དེ་ནང་འཛུགས་ཏེ་དེ་བ་སྤྲུལ་པ་འདྲ་མི་འདྲ་ཡོད་མཁན་ཚོགས་པ་ལྟ་ན་ཅིག་ན་གཞན་མ་སྟོན་པ་ལྔ་པའི་བ་ད་ཁོ་ཨི་ཟུག་ཟུག་སྤྲུལ་པ་བསྟན་ཅེས་འདུག་ག་ལ་བསམ་སྟེ་དེ་ན་ཟུག་གཞན་མ་སྟོན་པ་ཀུན་ལ་ཚང་མའི་ནང་རེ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 ་བཞུགས་ཏེ་སྤྲུལ་པ་མི་འདྲ་མི་འདྲ་ལྟ་ན་ཅིག་ན་ད་གཞན་མ་ཚང་མ་ཧ་ལས་ཤེས། ཁོ་ཨི་ཟུག་སྤྲུལ་པ་བསྟན་ཅེས་འདུག་ཁོ་ཨི་ཟུག་སོ་སོ་སོ་བསྟན་ཅེས་འདུག་ཚང་མ་ཧ་ལས་ཀྱག་ཟེར་ནོག། ད་ཧ་ལས་པ་སང་དེ་ནས་ཁོ་རང་ངོས་ནས་ཁོ་ནས་སྤེ་ར་བཅོས་སེ་ད་ང་དང་ཚང་མ་དེ་ནས་སྤྲུལ་པ་མི་འདྲ་མི་འདྲ་བསྟན་ཅེས་འདུག། ད་ང་དང་བདེན་པའི་རང་ང་དང་སྤྲུལ་པ་བསྟན་ཏེ་དེ་ནས་ང་དང་སངས་རྒྱས་བཅོམ་ལྡན་འདས་ལ་ད་ཡང་ང་དང་ཟུག་སངས་རྒྱས་བཅོམ་ལྡན་འདས་ལ་ང་དང་ཟུག་ཇོ་ཆེན་ང་དང་སྤྲུལ་པ་བསྟན་ཏེ་ང་དང་དེ་ནས་སྦྱིན་བདག་ནང་དེ་ཚང་མ་ཡང་ང་དང་ཡོང་བ་ལོག་སྟེ་ཁྱོང་ཡིན་ཟེར་ཏེ་ཁོང་སོང་ཀྱག་ཟེར་དོ་ལེ། དེ་ནས་དེ་སོང་བ་དེ་ཁ་ཏོན་བཅོས་ཏེ་ཁོང་ཆ་ཅེ་ན་རྒྱལ་པོ་གཟུགས་ཅན་སྙིང་པོ་ཟེར་མཁན་གྱི་ཁོང་སོང་ཀྱག་ཟེར་དོ་ལེ། རྒྱལ་པོ་གཟུགས་ཅན་སྙིང་པོ་ཞུས་ཀྱག་པ་ད་ང་ཅག་སངས་རྒྱས་བཅོམ་ལྡན་འདས་མཉམ་པོ་དེ་ནས་ད་སྤྲུལ་པའི་སྒོ་ནས་སངས་རྒྱས་མཉམ་པོ་ཏུ་རེད། དེ་ནས་དེ་བོ་སངས་རྒྱས་ལ་ཞུས་ཟེར་ཏེ་དེ་ནས་རྒྱལ་པོ་གཟུགས་ཅན་སྙིང་པོ་སངས་རྒྱས་ལ་མ་དད་པ་ཡོད་མཁན་སོང་པ་སང་རྒྱལ་པོ་གཟུགས་ཅན་སྙིང་པོས་ད་ཁྱོད་ཅག་ཀུན་སངས་རྒྱས་ནང་མཉམ་པོ་ཏུར་ཉེ་རང་ནོག། སངས་རྒྱས་མ་ཁྱད་པར་ཅན་སྤྲུལ་པའི་ནང་ནས་མཆོག་ཏུ་གྱུར་པ་ནོག་པ། ཁྱོད་ཅག་ཕམ་ས་ནོག་ཟེར་ཅེ་ན། དེ་ནས་དེ་ནང་ད་སངས་རྒྱས་ལ་ཞུས་ང་ཡི་ཟུག་ཞེས་ཞུས་བཅོས་ཟེར་ཅེ་ན་རྒྱལ་པོ་གཟུགས་ཅན་སྙིང་པོས་དེ་ནས་ཉི་མ་བདུན་ནི་དུས་ཚོད་ཅིག་ཕིངས་ཟེར་རང་དེ་ནས་སངས་རྒྱས་ལ་ཞུས་ཏེ་དེ་ནས་ཉི་མ་བདུན་པའི་ཞག་ག་དེ་ནས་ཁོང་མཉམ་པོ་ཏུར་ཅེས་སྤེ་ར་བཅོས་ཏེ་རྒྱལ་པོ་གཟུགས་ཅན་སྙིང་པོས་རྒྱལ་པོའི་ཁབ་པ་ད་མ་ནས་ཕྱི་རོལ་པའི་འོ་དེ་སྟོན་པ་མཉམ་པོ་དེ་རྫུ་འཕྲུལ་བསྟན་ཅེས་སྤེ་ར་གྲ་སྒྲིག་མང་པོ་བཅོས་ཀྱག་ཟེར་དོ། བྱོན་བྱོན་ན་ཉི་མ་དྲུག་པའི་ཞག་ག་དེ་ནས་སངས་རྒྱས་སི་ད་ཕྱི་རོལ་པ་མཉམ་པོ་ཏུར་ད་རྫུ་འཕྲུལ་བསྟན་ཅེས་པོ་དེ་རུང་དུས་ལ་མ་བབས་ས་འདུག་ཟེར་ཏེ་ད་ང་ཨི་ས་ཆ་པེ་ཀ་ངས་ཁོང་མཉམ་པོ་ངས་རྫུ་འཕྲུལ་བསྟན་ན་མེད། ང་ས་ཆ་དེ་ནས་ཡངས་པ་ཅན་ནི་ས་ཆ་ལ་སོང་སྟེ་དེ་ནས་ངས་ཨི་ཟུག་ཏུར་ར་ཟེར་ཏེ་སངས་རྒྱས་དེ་རྒྱལ་པོའི་ཁབ་ནས་ཡངས་པ་ཅན་ལ་སྐྱོད་ཀྱག་སོང་། ད་ཡངས་པ་ཅན་ལའང་ཡང་དེ་ན་ཡངས་པ་ཅན་ནི་རྒྱལ་པོ་ནང་དེ་ཀུན་མཉམ་པོ་སྤེ་ར་སོང་། ཡང་མུ་སྟེགས་པའི་སྟོན་པ་དྲུག་པོ་ཡངས་པ་ཅན་ལ་སོང་སྟེ་ད་སངས་རྒྱས་བཅོམ་ལྡན་འདས་རྒྱལ་པོའི་ཁབ་ནས་ཡངས་པ་ཅན་ལ་ཤོར་ཏེ་སོང་། སངས་རྒྱས་ལ་སྤྲུལ་པ་བསྟན་ཅེས་མེད་ཀྱག། དེ་བས་སང་འཇིགས་ཏེ་ཤོར་ཏེ་སོང་དོ། དེ་ཡང་ཡངས་པ་ཅན་ནི་རྒྱལ་པོ་ཞུས་ཏེ་དེ་ནས་ཡངས་པ་ཅན་ནི་ཡང་དེ་ན་ཚོ་ལི་ཙ་ཙེ་ཟེར་མཁན་ནི་ཡུལ་གྱི་ཕེབས་ཏེ་དེ་ནས་ཡང་དེ་ཀ་ནས་ད་ཡང་འོ་ཟུག་གི་ཉི་མ་བདུན་ནི་ད་རེས་ང་ལ་ཡོང་བ་ཚོ་ལ་ཉི་མ་བདུན་ནི་དུས་ཚོད་ཉི་མ་དྲུག་པའི་ཞག་ཡང་སངས་རྒྱས་ལི་ཙ་ཙེ་ནི་དེ་དག་ས་རྒྱལ་པོ་ཚང་མ་ནང་བློན་པོ་དེ་ཚང་ཕེབས་ཏེ་ཀོ་ཤམ་བི་ཟེར་སའི་ས་ཆ་ལ་སོང་སྟེ་ཡང་ཀོ་ཤམ་བི་རྒྱལ་པོ་ནང་དེ་ཚང་མ་མཉམ་པོ་ཡང་ང་ནི་ཙོགས་ལ་སྤེ་ར་སལ་ཏེ་ཡང་ཉི་མ་དྲུག་པའི་ཞག་དེ་ནས་དེ་ཀོ་ཤམ་བི་ནང་དེ་རྒྱལ་པོ་ཚང་མ་སྤུངས་ཏེ་དེ་ནས་བར་ཀ་ བར་ཀ་རྒྱལ་པོ་ཟེར་ན་ཡང་བར་ཡུལ་ཞིག་ཡོད་དེ་འདུག་པ། དེ་བ་སོང་ཀྱག་ཟེར། དེའང་དེ་ཀ་ནའང་དེ་ཚང་མ་ད་དོན་དག་པོ་ཅི་འདུག་ཟེར་ན་སངས་རྒྱས་སི་དེ་རྒྱལ་པོ་བློན་པོ་དེ་ཚང་མ་མ་ནེ་ཚང་མ་ཁྲིད་དེ་ཁྱེར་ཏེ་ཚང་མའི་མདུན་ལ་དེ་ནེ་སངས་རྒྱས་སི་ད་མུ་སྟེགས་པའི་སྟོན་པ་མཉམ་པོ་སྤྲུལ་ཅེས་འདི་དག་ལེ། དེ་ནེ་བར་ཀའི་རྒྱལ་པོ་ལ་དེ་ནེ་དེ་ཀ་ནེ་སོང་སྟེ་དེ་ནེ་ས་སྐྱ་ཟེར་ཁན་ནི་ཡུལ་ལ་ཕེབས་ས་ལ་ལེ། ས་སྐྱའི་ཡུལ་ལ་ཕེབས་ཏེ་དེ་ནེ་ས་སྐྱའི་རྒྱལ་པོ་ད་དེ་ཀ་ནེ་ང་དང་ད་རྒྱལ་པོ་གཟུགས་ཅན་སྙིང་པོ་ཁོ་ནེ་འོ་ཟུག་ཞུ་ར་ལེ། རྒྱལ་པོ་གཟུགས་ཅན་སྙིང་པོ་སངས་རྒྱས་ལ་དད་པ་ཤུགས་ཆེན་མོ་ཡོད་པ་སང་ཡང་མུ་སྟེགས་པའི་སྟོན་པ་དྲུག་པོ་རྒྱལ་པོ་གཟུགས་ཅན་སྙིང་པོའི་ཀ་ཡོངས་ཏེ་ས་སྐྱའི་ཡུལ་ལ་ཡོངས་ཏེ་ད་ང་ཡང་སངས་རྒྱས་མཉམ་པོ་ཡང་འགྱུར་རྫུ་འཕྲུལ་ལྟ་ན་སངས་རྒྱས་མཉམ་པོ་ཟུག་ཅོ་ཏུ་ར་མཛད་དེ་ཡ་ལེ། དེ་ནེ་རྒྱལ་པོ་གཟུགས་ཅན་སྙིང་པོས་ད་ཁྱོད་ཅག་འི་ཙོགས་ཐེངས་མ་གསུམ་ཟེར་ན་ངས་ཁྱོད་ཅག་འི་ཡུལ་ནེ་ཕུད་དེ་བཏང་མཛད་དེ། རྒྱལ་པོ་གཟུགས་ཅན་སྙིང་པོ་སངས་རྒྱས་བཅོམ་ལྡན་འདས་ལ་མ་དད་པ་ཆེན་མོ་ཡོད་པ་སང་དེ་ཟུག་མོལ་འགྲོ་ལེ། དེ་མོལ་ཏེ་སྟིང་ནེ་ད་མུ་སྟེགས་པའི་སྟོན་པ་འོ་ནེ་ད་རྒྱལ་པོ་གཟུགས་ཅན་སྙིང་པོ་སངས་རྒྱས་ལ་དད་པ་ཆེན་མོ་བློ་ཕྱོགས་ལྷུང་འདུག། བློ་གཟུར་གནས་པ་མི་རུག། དེ་སང་ང་དང་དེ་ནེ་ས་སྐྱ་རྒྱལ་པོ་ང་དང་ཞུན་ས་སྐྱ་རྒྱལ་པོ་མ་བློ་ཕྱོགས་ལྷུང་མེད་ཁན་མ་ནེ་དྲང་པོ་དྲང་རྐྱང་བློ་གཟུར་གནས་པ་ནོག་ཟེར་ཏེ་ས་སྐྱ་རྒྱལ་པོ་ཞུ་ར་ལེ། ས་སྐྱ་རྒྱལ་པོས་ཞུས་ཏེ་དེ་ནེ་ས་སྐྱ་རྒྱལ་པོས་སངས་རྒྱས་བཅོམ་ལྡན་འདས་ལ་ཡང་དེ་ན་ཙོགས་པ་ད་ཁོང་མུ་སྟེགས་པའི་སྟོན་པ་ཉེ་རང་དེ་ནེ་ད་ཡང་སྤྲུལ་པའི་སྒོ་ནེ་ཟུག་ཅོ་ཟེར་བ་དང་སངས་རྒྱས་བཅོམ་ལྡན་འདས་དེ་ད་རེས་སི་ཡུལ་མི་འདྲ་མི་འདྲ་རྒྱལ་པོ་བློན་པོ་མི་མང་པོ་ཁྲིད་དེ་ད་ངས་སྤྲུལ་པ་ངོ་མ་བོ་དེ་ནེ་ཉི་འོད་ལ་ལྟ་ན་ཟེར་དོ་ལེ། ད་ཉི་འོད་ལ་དེ་སང་ང་ལ་སངས་རྒྱས་ཚང་མས་དེ་ནེ་ཆོ་འཕྲུལ་སྤྲུལ་པ་བསྟན་ཚེ་ད་ཇ་ག་བོ་ཉི་འོད་ཁྱེར་རྒྱག་པ་དེ་ནེ་ཉི་འོད་ལ་ད་སངས་རྒྱས་སི་སྤྲུལ་པ་བསྟན་ཚེ་ཇ་ག་བོ་དེ་ཀ་ཨིན་ཀྱག་ཞུ་ནོག་ད།